ການປະຕິບັດທຳຄືການມຸ່ງເນັ້ນເຂົ້າເຖິງຄວາມຈິງຂອງເຈົ້າຂອງເອງເດີ້. ມຸ່ງເນັ້ນເຂົ້າເຖິງຄວາມຈິງຂອງເຈົ້າຂອງເອງ, ຄວາມຈິງຂອງຮ່າງກາຍເຈົ້າຂອງເອງ, ຄວາມຈິງຂອງໃຈເຈົ້າຂອງເອງ. ນີ້ມຸ່ງເນັ້ນຢູ່ນີ້ໜຶ່ງເດ້. ມຸ່ງເນັ້ນເບິ່ງວ່າຮ່າງກາຍຂອງເຈົ້າຂອງບໍ່ທ່ຽງ, ບໍ່ຈີລັງຢັ້ງຢືນ, ເປັນລັງຂອງໂລກ, ເຈັບປວດປ່ວຍທຸກຊະນິດລວມຢູ່ໃນຮ່າງກາຍນີ້, ໃຫ້ມັນເກີດຄວາມເບື່ອໜ່າຍ, ຫິວຮ້ອນໜາວລວມຢູ່ໃນຮ່າງກາຍນີ້. ນີ້ມຸ່ງເນັ້ນຕົວນີ້ເດ້. ຄວາມຮູ້ສຶກທາງກາຍ, ຮ່າງກາຍນີ້ສະຫຼຸບແລ້ວກໍບໍ່ເປັນຂອງເຈົ້າຂອງ, ບັງຄັບບໍ່ໄດ້. ມັນຫິວກໍບັງຄັບບໍ່ໃຫ້ຫິວໄດ້, ມັນຮ້ອນ ມັນໜາວບັງຄັບບໍ່ໄດ້, ໃຫ້ບັງຄັບໃຫ້ມັນປົກກະຕິກໍບໍ່ໄດ້, ມັນເກີດຄວາມເຈັບໄຂ້ໄດ້ປ່ວຍກໍບັງຄັບມັນບໍ່ໄດ້. ມັນເປັນຊະລາພາບ, ໜັງຫ່ຽວລົງໄປ, ຕາຝ້າຕາຟາງ, ຫູໜວກ, ຜົມໂລນ, ກໍບັງຄັບມັນບໍ່ໄດ້ເດ້. ເນີ້ຍ ມຸ່ງເນັ້ນ ສຸດທ້າຍແລ້ວຕ້ອງຍອມຮັບກັບມັນວ່າມັນຕ້ອງຕາຍ ນີ້ຕ່າງຫາກ. ນີ້ມຸ່ງເນັ້ນກາຍກັບໃຈ, ຕົວໃຈນັ້ນແຫຼະເປັນຕົວເບິ່ງ. ບາດນີ້ສະຫຼຸບລວມຄວາມວ່າໃຈ, ຄວາມຄິດກັບຄວາມຮູ້ສຶກນີ້ແຫຼະ ລວມແລ້ວກໍຄືອັນດຽວກັນນັ້ນແຫຼະ. ຈິດມະໂນວິນຍານກໍອັນດຽວກັນນັ້ນແຫຼະ, ອອກຈາກອັນດຽວກັນທັງໝົດ ຄືຄວາມຮູ້ສຶກເຮົາເອງ, ລວມເປັນພາສາເຮົາໃຫ້ມັນເຂົ້າໃຈງ່າຍ. ຄວາມຄິດປຸງແຕ່ງ, ຄວາມຄິດ ຄວາມນຶກ, ນຶກວ່າຮ່າງກາຍເປັນຂອງເຈົ້າຂອງມື້ນີ້. ນັ້ນແຫຼະ ຈັ່ງວ່າເຮົາມຸ່ງເນັ້ນຮູ້ແຈ້ງໃນກາຍ ໃນໃຈຂອງເຈົ້າຂອງເອງ, ມຸ່ງເນັ້ນຕົວນີ້. ບໍ່ແມ່ນໄປມຸ່ງເນັ້ນເບິ່ງວ່າຜູ້ນັ້ນຄິດແບບນັ້ນ ຜູ້ນີ້ຄິດແບບນີ້, ເບິ່ງດູ ຊິຮູ້ວາລະຈິດກູບໍ່, ເບິ່ງດູ ຜູ້ນັ້ນເປັນອັນນັ້ນເປັນ ບໍ່ແມ່ນແບບນັ້ນເດີ້. ໄປທົດສອບທົດລອງເບິ່ງດູ ຊິຮູ້ບໍ່ ຜູ້ນັ້ນຊິຮູ້ກູບໍ່ ຈັ່ງຊີ້ ບໍ່ແມ່ນ. ອັນນີ້ເປັນມິດສາເບິດ, ເປັນຄວາມເຫັນຜິດທັງເບິດ. ເຮົາມຸ່ງເນັ້ນສັງເກດຄວາມຄິດເຈົ້າຂອງເອງ. ຖ້າຄິດໄປເລື່ອງໃດ ປຸງແຕ່ງໄປເລື່ອງໃດ ກໍສະແດງວ່າມີຄວາມພໍໃຈກັບຄົນນັ້ນ ສັດນັ້ນ ທີ່ມັນປຸງແຕ່ງໄປນຶກໄປນັ້ນເອງ. ນີ້ຄືໂຕອາລົມ, ນີ້ຄືໂຕພົບ ໂຕທີ່ວຽນວ່າຍຕາຍເກີດ. ຄວາມຄິດຈຶ່ງສຳຄັນ. ຈິດຄິດ ຈິດເກີດ, ຈິດໄມ່ຄິດ ຈິດໄມ່ເກີດນີ້. ເຮົາເອົາເວົ້າສັ້ນໆງ່າຍໆ ສະຫຼຸບຢູ່ດອກ, ແຕ່ຄວາມຈິງເຮົານັ້ນຕ້ອງເບິ່ງຄວາມຄິດຂອງເຮົາ ຢ່າໃຫ້ໜີອອກຈາກກາຍ. ແຕ່ໃນສ່ວນກາຍເພິ່ນເອົາຕົວກາຍລະອຽດຕົວໜຶ່ງ ຄືລົມຫາຍໃຈນັ້ນແຫຼະ ເປັນເຄື່ອງສັງເກດ. ແລະ ຈຶ່ງບອກວ່າເຮົາມຸ່ງເນັ້ນລະຄວາມເຫັນ, ລະຄວາມຍຶດໝັ້ນຖືໝັ້ນ, ຄວາມເຂົ້າໃຈວ່າຮູບຮ່າງກາຍເປັນຂອງເຈົ້າຂອງ. ລະຄວາມເຂົ້າໃຈຕົວນີ້ອອກວ່າມັນບໍ່ເປັນ, ມັນບໍ່ແມ່ນ. ສຸດທ້າຍແລ້ວມັນກໍຕ້ອງຕາຍນີ້, ບໍ່ເປັນຂອງເຮົາເລີຍຈັກຢ່າງ, ເປັນແຄ່ເຄື່ອງໃຊ້ອັນໃດອັນໜຶ່ງກໍວ່າໄປ. ທີ່ເຮົາ ແຕ່ກີ້ເຮົາບໍ່ຮູ້, ມີແຕ່ຢາກໄດ້ ຢາກດີ ຢາກມີ ຢາກເປັນ, ຄິດປຸງແຕ່ງໄປຕ່າງໆນານາສາລະພັດ. ກໍເລີຍເຮັດໃຫ້ມາກໍ່ເກີດຮູບກາຍອັນນີ້ແຫຼະ. ຕົວພາເກີດພາຕາຍເອງກໍຕັນຫາ ແລະ ອຸປາທານ. ຕັນຫາຄືຄວາມຢາກ, ອຸປາທານຄືຄວາມຍຶດ. ລະຫວ່າງຢາກກັບຍຶດກໍເລີຍສະຫຼຸບລົງວ່າມັນຄືອາລົມເຮົານີ້ເອງ. ພໍໃຈກໍໄປເກີດຕາມສິ່ງທີ່ພໍໃຈ, ບໍ່ພໍໃຈກໍໄປເກີດຕາມອາລົມທີ່ບໍ່ພໍໃຈ. ນັ້ນແຫຼະ ມຸ່ງເນັ້ນລະຢູ່ອັນນີ້ໜຶ່ງເດ້, ບໍ່ໄດ້ໄປອີ່ຫຍັງມາກເດ້. ວ່າບໍ່ແມ່ນວ່າຊິໄປເບິ່ງວາລະຈິດຜູ້ນັ້ນ, ຜູ້ນັ້ນຄິດແບບນັ້ນ, ຜູ້ນີ້ຄິດແບບນີ້, ບໍ່ຖືກ. ອັນນັ້ນລ້ວນແລ້ວແຕ່ເປັນເຮັດໃຫ້ເຈົ້າຂອງເກີດເອງເດ້. ນັ້ນແຫຼະ ວ່າເຮົາມຸ່ງເນັ້ນຕົວນີ້. ຜູ້ໃດມີຄວາມເຫັນວ່າຮ່າງກາຍຍັງເປັນຂອງຕົນຢູ່ນັ້ນລະ ຍັງໄກຢູ່. ຖ້າຜູ້ໃດມີຄວາມເຫັນວ່າເປັນສຸນຍະຕາ ຫຼື ຮ່າງກາຍນີ້ ສຸດທ້າຍແລ້ວກໍຕ້ອງຂາດຈາກຄວາມເປັນຕົວຕົນ, ຂາດຈາກອັດຕາ, ຂາດຈາກ ສຸດທ້າຍຄືມັນເສື່ອມສະຫຼາຍແລ້ວກໍຕາຍໄປ. ແຕ່ວ່າສິ່ງທີ່ບໍ່ຕາຍຄືຈິດໃຈເຮົານີ້ເດ້ບໍ່ຕາຍ. ຖ້າເຮົາມັນຍັງໄປຄິດເຖິງເລື່ອງໃດເລື່ອງໜຶ່ງ, ບຸກຄົນຜູ້ໃດຜູ້ໜຶ່ງ, ນັ້ນແຫຼະເພິ່ນເອີ້ນວ່າຈິດມີທີ່ຕັ້ງ. ແລ້ວກໍມະໂນ ນຶກພາບ ຈິນຕະນາການ ປຸງແຕ່ງໄປ, ວິນຍານເກີດ ໝາຍເຖິງຄວາມຮູ້ສຶກ ຮູ້ສຶກໃນຄວາມພໍໃຈ ແລະ ໄມ່ພໍໃຈນີ້ເອງ. ນີ້ແຫຼະມະໂນວິນຍານ ກໍເລີຍແປວ່າຄວາມຮູ້ສຶກພໍໃຈກັບບໍ່ພໍໃຈນີ້ແຫຼະ ທີ່ມັນພາກັນເກີດກັນວຽນວ່າຍຢູ່ນີ້. ນີ້ແຫຼະ ຈັ່ງວ່າເຮົາໝູ່ແຕ່ລະຄົນທີ່ເຂົ້າມານີ້ ຄືມາເບິ່ງຄວາມຄິດເຈົ້າຂອງ ປະຕິວັດຄວາມຄິດເຈົ້າຂອງ ປະຕິວັດຄວາມເຫັນເຈົ້າຂອງໃຫ້ມັນໄດ້ ລະຄວາມເຫັນວ່າກາຍເປັນຂອງຕົນໃຫ້ມັນໄດ້. ບໍ່ແມ່ນໄປລະຜູ້ອື່ນ ບໍ່ຕ້ອງໄປຈັບຈ້ອງມອງການກະທຳຂອງຜູ້ອື່ນດອກ. ສ່ວນມາກນະ ມັນຊິໄປມອງການກະທຳຜູ້ອື່ນ ດຽວນີ້ມຸ່ງເນັ້ນເຂົ້າມາສັງເກດຄວາມຄິດເຈົ້າຂອງ ເອົາລົມຫາຍໃຈນັ້ນເປັນເຄື່ອງສັງເກດ ຢູ່ກັບລົມຫາຍໃຈເຂົ້າອອກໄປເລື້ອຍໆ ສັງເກດຄວາມຮູ້ສຶກຂອງເຈົ້າຂອງເອງ ໂດຍຄວາມຮູ້ສຶກໂດຍທາງກາຍນຳ. ລົມຫາຍໃຈກໍເປັນຄວາມຮູ້ສຶກເຢັນເຂົ້າອອກ ອາການປີຕິເກີດຂຶ້ນ ປີຕິປາໂມດຕ່າງໆເກີດຂຶ້ນພາຍໃນໃຈ ກໍເປັນເວທະນາໃນເວທະນານີ້ ເປັນຄວາມຮູ້ສຶກທີ່ຈິດມັນຕັ້ງໝັ້ນເຂົ້າໄປອີກ. ນີ້ ເຮົາເບິ່ງຢູ່ນີ້ແຫຼະ ຖ້າຄວາມຮູ້ສຶກນິ້ມນວນ ຫຼື ປີຕິເກີດຫາຍອອກຈາກກາຍແລ້ວ ກໍສະແດງວ່າມັນໄປຄິດເຖິງຜູ້ອື່ນແລ້ວ ເລື່ອງອັນນັ້ນເລື່ອງອັນນີ້ແລ້ວ ນັ້ນແຫຼະ. ພະຍາຍາມລະຄວາມເຫັນຕ່າງໆອອກ ລະຄວາມເຂົ້າໃຈທີ່ມັນເຄີຍມີມານານ ລະຄວາມຢາກ. ຄຳວ່າລະນີ້ ເຮົາເຂົ້າໃຈຢູ່ດອກວ່າລະ ຄືສະຫຼຸບຜົນວ່າເປັນແບບນັ້ນເປັນແບບນີ້ ແຕ່ລະຈິງໆນັ້ນນະ ເຮົາບໍ່ໄດ້ເປັນຜູ້ລະ ແຕ່ວ່າເຮົາເປັນຜູ້ຮູ້ ເປັນຜູ້ເຫັນມັນ ເຫັນຄວາມຄິດຂອງເຈົ້າຂອງເອງ ເຫັນຄວາມຄິດ ເອົ້າ ມຶງໄປຄິດເຖິງຜູ້ນັ້ນ ມຶງກຳລັງມັກຜູ້ນັ້ນ ກຳລັງເປັນຫ່ວງຜູ້ນັ້ນ ປຸງແຕ່ງນຶກຄິດໄປ ອາລົມເກີດກັງວົນ ຢາກໄປຊ່ອຍເຫຼືອ ອາລົມເກີດກັງວົນເຮົາຮ້ອນ ຢາກນັ້ນໆນີ້ໆ ນັ້ນແຫຼະເກີດ ເພາະວ່າເອີ້ນວ່າຈິດມີທີ່ຕັ້ງ ຈິດມະໂນວິນຍານ ພົບເປັນດັ່ງຜືນນາ ກໍອາລົມນັ້ນແຫຼະ ພົບກໍເລີຍເປັນດັ່ງຜືນນາ ມັນຊິໄປເກີດຢູ່ໝ່ອງໃດ ໝ່ອງໃດກໍໄປເກີດຕາມພົບຕ່າງໆ ໃນກາມະພົບ ຮູປະພົບ ອະຮູປະພົບ ກໍວ່າໄປ. ຖ້າວ່າຈັ່ງຊີ້ມັນບໍ່ເຂົ້າໃຈ. ຖ້າເຮົາຄິດເປັນຫ່ວງຄົນນັ້ນຄົນນີ້ ເຮົາຮ້ອນ ແລະ ກັງວົນ ຈິດໃຈລຸກລິກລຸກລິກຢູ່ບໍ່ເປັນທ່າ ກະວົນກະວາຍຢູ່ ນັ້ນແຫຼະ ອະບາຍະພູມ ອະບາຍະພົບກໍເດ້. ກຽດ ບໍ່ຕ້ອງຫ່ວງເລີຍ ນະລົກເລີຍ ນະລົກກະພູມເລີຍ. ນັ້ນແຫຼະ ຫຼົງວ່າເຈົ້າຂອງລ່ຳລວຍ ຫຼົງວ່າເຈົ້າຂອງມີນັ້ນມີນີ້ ເອົາໄປອວດໄປອ້າງໝູ່ ນັ້ນແຫຼະ ສັດເດຍລະສານເປັນຈັ່ງຊັ້ນແຫຼະ. ນີ້ເບື້ອງຕົ້ນເດ້ນີ້ ເວົ້າກາງໆ ເວົ້າເບື້ອງຕົ້ນ ນັ້ນແຫຼະ. ຈັ່ງວ່າໃຫ້ແຕ່ລະຄົນເຝົ້າສັງເກດຄວາມຄິດເຈົ້າຂອງ ຢ່າໃຫ້ມັນອອກຈາກລົມຫາຍໃຈ. ຖ້າມັນອອກຈາກລົມຫາຍໃຈເມື່ອໃດ ມັນກໍໄປມີຄວາມຮູ້ສຶກກັບຜູ້ເຮົາຄິດເຖິງ ສິ່ງທີ່ເຮົາຄິດເຖິງ. ຈັ່ງວ່າຢ່າມາຍົກຕົນເປັນຄົນສຳຄັນ ວ່າເຈົ້າຂອງຮູ້ນັ້ນຮູ້ນີ້ເດ້. ຮູ້ກໍຮູ້ໄປຕາຍໄປເກີດໃໝ່ນັ້ນແຫຼະ ຮູ້ຫຍັງກໍດີ. ຈັ່ງວ່າເຮົາມຸ່ງເນັ້ນເຮັດເປັນບໍ່ຮູ້ຫຍັງລະດີທີ່ສຸດເດີ. ທັງໆທີ່ຄວາມຮູ້ຈິງເພິ່ນກໍຍັງໃຫ້ປ່ອຍເດີ. ບໍ່ວ່າແຕ່ເພິ່ນລະ ເຮົາເອງກໍວ່າຄືກັນນັ້ນແຫຼະ. ຮູ້ຈິງໆ ແຕ່ວ່າບໍ່ຢືນຢັນຕັດສິນ. ຮູ້ຈິງໆກໍຕາມ ຮູ້ອັນເກີດຈາກຈິດເປັນເອງນີ້ລະ ແຕ່ວ່າເຮົາກໍປ່ອຍອອກ ບໍ່ເອົາໄປຢືນຢັນ ບໍ່ຕັດສິນ ພຽງແຕ່ວ່ານຳຂຶ້ນມາອຸປະໂລກຂຶ້ນມາ ອຸປະໄມ ອຸປະໄມຂຶ້ນ ອຸປະມາຂຶ້ນມາ ໃຫ້ໄນຍະ ໃຫ້ຂໍ້ຄິດ ໃຫ້ແນວທາງໃນການປ່ອຍ ໃນການວາງເດ້ ໃນຄວາມໄປຍຶດໝັ້ນຖືໝັ້ນ ອັນນັ້ນຜິດ ອັນນັ້ນຖືກ ອັນນີ້ຈິງ ອັນນີ້ບໍ່ຈິງ ປ່ອຍເບິດ. ນະ ຈັ່ງວ່າມຸ່ງເນັ້ນຕົວນີ້ຕ່າງຫາກ. ເຮົາບໍ່ໄດ້ວ່າເຮົາຊິເປັນຫຍັງ ທີ່ປະຕິບັດທັງເບິດ ບໍ່ໄດ້ເປັນຜູ້ວິເສດ ບໍ່ເປັນຄົນຕາທິບ ບໍ່ເປັນຄົນຫູທິບ ບໍ່ເປັນຄົນຮູ້ຄວາມຄິດໃຜ ບໍ່ເປັນຫຍັງໃດໆທັງສິ້ນ. ອັນໃດເປັນປະໂຫຍດເຮັດໄປນະ ອັນໃດບໍ່ເປັນປະໂຫຍດກໍບໍ່ເຮັດ ເທົ່ານີ້. ນັ້ນແຫຼະ ຈັ່ງວ່າບໍ່ແມ່ນວ່າມາເຝົ້າສັງເກດ ຫຼື ຈັບຜິດຜູ້ອື່ນເດີ. ສັງເກດໃຈເຈົ້າຂອງທີ່ມັນຍັງຢາກໄປຢູ່ບໍ່? ຢາກໄປພຸ້ນ ຢາກໄປພີ້ ນັ້ນແຫຼະໄປເກີດເບິດ. ຊິບອກຢູ່ເລື້ອຍໆຢູ່ດອກ ເຮົາຊິໄປປະຕິບັດຢູ່ໝ່ອງໃດ ສະຖານທີ່ໃດກໍຊ່າງ ຢູ່ໃນຖ້ຳ ຢູ່ນຳປ່າ ຢູ່ໃນພູເຂົາໃດກໍຊ່າງ ຖ້າຄຸມຄວາມຄິດຂອງເຈົ້າຂອງເອງບໍ່ໄດ້ ກໍລ້ວນແລ້ວຕັ້ງແຕ່ວ່າມັນກໍແຄ່ຍ້າຍໝ່ອງທຸກ ຍ້າຍໝ່ອງທຸກ ຍ້າຍໝ່ອງເກີດ ປ່ຽນພົບປ່ຽນພູມໃໝ່ ຢູ່ໃນຄວາມຮູ້ສຶກເຈົ້າຂອງເອງນັ້ນແຫຼະ. ແບບນັ້ນ ເຮົາຊິຢູ່ໃນເມືອງກໍຊ່າງ ຢູ່ໃນປ່າກໍຕາມ ຖ້າເຮົາຄວບຄຸມ ຄວາມຄິດຂອງເຮົາເອງ, ຢູ່ກັບລົມຫາຍໃຈ, ຢູ່ກັບຄວາມຮູ້ສຶກໂຕ, ມັນບໍ່ອອກໄປເພັ່ງ ຈັບຜິດຈັບຖືກຜູ້ໃດ, ບໍ່ດ້ອຍຄ່າ ຫຼືໃຫ້ຄ່າກັບຜູ້ໃດ, ມັນກໍຫາແນວເກີດບໍ່ໄດ້ດອກ. ຈິດບໍ່ມີໝ່ອງຕັ້ງ, ບໍ່ມີໝ່ອງໄປຄິດເຖິງ, ບໍ່ມີໝ່ອງໄປວາງລົງ, ບໍ່ໄປເກາະ, ບໍ່ໄປກ່ຽວ, ບໍ່ໄປມະໂນນຶກພາບ ປຸງແຕ່ງສາລະພັດ. ຖ້າມັນບໍ່ມະໂນນຶກພາບ, ບໍ່ປຸງບໍ່ແຕ່ງແລ້ວ, ອາລົມຄວາມຮູ້ສຶກພໍໃຈກັບບໍ່ພໍໃຈ ມັນເກີດບໍ່ໄດ້. ມັນກໍດັບຢູ່ແຄ່ນັ້ນ ໃນປັດຈຸບັນນະຂະນະນັ້ນ. ນັ້ນແຫຼະ ຢຸດຄວາມຄິດໜຶ່ງເດ້ ນິບພານນັ້ນນະ. ອາລົມເກີດບໍ່ໄດ້ເດ້ ຢຸດຄິດປຸງແຕ່ງໃນຄວາມຢາກໄດ້ຢາກເປັນນັ້ນແຫຼະ. ນັ້ນແຫຼະ ນີ້ໜຶ່ງເດ້ ນິບພານ ບໍ່ແມ່ນເປັນຂອງຕ້ອງໄປເອົາຊາດໜ້າ, ບໍ່ແມ່ນຕາຍແລ້ວຈັ່ງໄດ້ ຈັ່ງເປັນ ຈັ່ງເຫັນ ຈັ່ງຮູ້ເດ້. ເຫັນກໍເຫັນຕອນນີ້ແຫຼະ, ຮູ້ກໍຮູ້ຕອນນີ້ແຫຼະ, ມີຊີວິດຢູ່ດຽວນີ້ ຂະນະນີ້ແຫຼະ. ເວລາໃດຂະນະໃດທີ່ເຮົາຢູ່ໃນປັດຈຸບັນນະຂະນະ ແຄ່ຢູ່ກັບລົມຫາຍໃຈ, ຄວາມຄິດຫຍັງເກີດຂຶ້ນບໍ່ໄດ້, ມັນກໍໜີໄດ້, ມັນບໍ່ໄດ້ແມ່ນໄປຂອງຍາກປານນັ້ນເດ້. ບໍ່ແມ່ນວ່າຕ້ອງໄປຮູ້ສະຫວັນນະລົກອີ່ຫຍັງ, ບໍ່ຫາແຕ່ເຫັນດອກແນວຈັ່ງຊັ້ນ. ນັ້ນແຫຼະ ບໍ່ຕ້ອງໄປຢາກຮູ້ຢາກເຫັນຫຍັງ, ຄືວ່າເຫັນຄວາມຄິດເຈົ້າຂອງນີ້ແຫຼະ. ຖ້າເຫັນຄວາມຄິດເຈົ້າຂອງໄດ້ນະ ຢຸດກຶກທັນທີເດ້. ແລ້ວເຄີຍເຫັນຈັກເທື່ອຫຼືຍັງຊັ້ນລະ? ເວລາມັນຢຸດ ມັນຢູ່ກັບຄວາມວ່າງ, ເຫັນກຶກ ຈິດເຫັນຈິດ ເປັນມັກ. ກໍຜົນອັນເກີດຈາກຈິດເຫັນຈິດ ອັນນັ້ນແຫຼະມັນຢຸດລະ, ຢຸດພົບຢຸດຊາດໄດ້ແລ້ວ. ແຕ່ວ່າມັນຊົ່ວຂະນະ. ຖ້າຜູ້ໃດພະຍາຍາມຢູ່ກັບຕົວເອງໂດຍຕໍ່ເນື່ອງ ຕໍ່ເນື່ອງ, ມັນກໍຊິຄ່ອຍໆສືບຕໍ່ຍາວຂຶ້ນ ຍາວຂຶ້ນດອກ. ຊ່ວງນີ້ ຊື່ວ່ານິບພານຊົ່ວຂະນະ, ເຄີຍໄດ້ຍິນບໍ່ລະ? ນິເພຕິກະນະ, ວິກຂຳພະນະ ຫຼື ນິບພານຊົ່ວຂະນະ. ບໍ່ມີຄວາມຄິດປຸງແຕ່ງອີ່ຫຍັງ, ອາລົມເກີດບໍ່ໄດ້, ນັ້ນແຫຼະນິບພານຊົ່ວຂະນະ. ໃນຊົ່ວຂະນະນີ້ແຫຼະ ມັນກໍຄ່ອຍຝຶກຕົນເອງໄປເລື້ອຍ. ບາດນີ້ກໍຕໍ່ມາ 1 ນາທີ 2 ນາທີ ຊົ່ວໂມງ, ໄລ່ເຂົ້າເປັນມື້ ເປັນເວັນ ເປັນເດືອນ ເປັນປີ ຫຼື ຕະຫຼອດຊີວິດ, ກໍນັ້ນແຫຼະ ເຂົາເຈົ້າເລີຍເອີ້ນພະອະລະຫັນ, ເອົາຊື່ມັນມາທຽບ. ຢູ່ກັບຄວາມວ່າງໄດ້ ທັງໆທີ່ມີຢູ່, ວ່າງໄດ້ຈາກສຽງນີ້ແໝ, ວ່າງໄດ້ຈາກຮູບພາບນີ້, ບຸກຄົນ ສັດ ສິ່ງຂອງເຮົາເຫັນຢູ່ນີ້, ນີ້ ວ່າງຈາກຮູບ, ວ່າງຈາກລົດ, ວ່າງຈາກກິ່ນ, ວ່າງຈາກສຽງ, ວ່າງຈາກຄວາມຮູ້ສຶກທີ່ກະທົບສຳຜັດທາງກາຍ. ມີຮ້ອນມີໜາວກໍຮູ້ຊື່ໆເດ້ລະ, ບໍ່ຢາກ. ໂອ້ຍ ຮ້ອນແມ່ມຶງແທ້, ຍາມໃດມຶງຊິເຢັນນີ້, ນີ້ບໍ່ຢາກ. ນີ້ເວົ້າປຽບທຽບ, ທີ່ຈິງມັນຮູ້ຢູ່ຊື່ໆ, ມັນບໍ່ມີຄຳເວົ້າ. ນັ້ນແຫຼະ ຜູ້ໃດຢາກພົ້ນກໍເຮັດຈັ່ງຊັ້ນລະ. ແລ້ວບໍ່ຈຳເປັນຕ້ອງໄປວ່າ ໄປຈັບຜິດຈັບຖືກກັບໃຜ, ບໍ່ຕ້ອງໄປປະມານໃນການບຸກຄົນ, ບໍ່ຕ້ອງໄປຄາດຄະເນວ່າຜູ້ນັ້ນເປັນຈັ່ງຊັ້ນຈັ່ງຊີ້, ບໍ່ຕ້ອງໄປເປັນໝໍດູດອກ, ບໍ່ຕ້ອງໄປຫູທິບຕາທິບດອກ. ທິບໄປເກີດໃໝ່ຊິທິບໄປຫຍັງເນາະ. ນັ້ນແຫຼະ ຈຶ່ງວ່າມຸ່ງເນັ້ນການດູກາຍ ດູຈິດຂອງເຈົ້າຂອງເອງ, ມຸ່ງເນັ້ນຢູ່ແຄ່ນີ້. ສ່ວນກິລິຍາມາລະຍາດທາງອື່ນໃນການກະທຳ ໝູ່ພິກສຸສົງກໍອາໄສພະວິໄນ. ຢ່າເອົາຄວາມເຫັນຂອງເຈົ້າຂອງມາອວດກັນນະ, ໃຫ້ເຫັນຄວາມຮູ້ສຶກຂອງເຈົ້າຂອງຕ່າງຫາກ, ບໍ່ແມ່ນເອົາຄວາມຮູ້ສຶກຂອງເຈົ້າຂອງອອກໄປອວດໝູ່ ວ່າເຈົ້າຂອງຮູ້, ວ່າເຈົ້າຂອງເກັ່ງ, ວ່າເຈົ້າຂອງຖືກ. ນັ້ນແຫຼະ ໃຫ້ພວກເຂົ້າໃຈວ່າເຈົ້າຂອງເກັ່ງ, ເຈົ້າຂອງຮູ້, ເຈົ້າຂອງຖືກ, ໄປເກີດໃໝ່ເບິດນັ້ນແຫຼະ. ຈັ່ງວ່າໃຫ້ເບິ່ງໃນເຈົ້າຂອງນີ້ ເຮົາຊີວິດມັນຜິດພາດມາມາກແລ້ວ, ທຳມາຫາກິນກໍທຳມາຄັກແລ້ວ, ບໍ່ມີອີ່ຫຍັງສົມຫວັງຈັກຢ່າງດອກ, ມີແຕ່ຜິດຫວັງ. ຄວາມສຸກທີ່ແທ້ຈິງກໍບໍ່ມີດອກ, ແຕ່ວ່າຄວາມທຸກແທ້ຈິງນີ້ມີແນ່. ນັ້ນແຫຼະ ດີ້ນລົນຂົນຂວາຍຕໍ່ສູ້ມາມາກແລ້ວ, ຄືບໍ່ສູ້ໃຫ້ມັນຊະນະກິເລດໃນໃຈຕົນນີ້ແໝ, ເອົາຊະນະມັນໃຫ້ໄດ້ຕິ. ນັ້ນແຫຼະ ຈະເກີດເປັນຫຍັງກໍທຸກຄືເກົ່າ. ຈັ່ງວ່າເນັ້ນສັງເກດຄວາມຄິດເຈົ້າຂອງໃຫ້ຢູ່ກັບລົມຫາຍໃຈ, ລົມຫາຍໃຈ, ແລ້ວກໍເບິ່ງເວທະນາໃນຄວາມຮູ້ສຶກຂອງເຮົາເອງ, ຢ່າງເຊັ່ນອາການປີຕິນັ້ນເອງ. ຂອງເຮົາມັນມີຫຼັກສູດຂອງເຮົາຢູ່ແລ້ວ. ຄຳວ່າຫຼັກສູດຂອງເຮົາກໍຮຽກວ່າກຳມະຖານອັນໜຶ່ງ ອັນເປັນເຄື່ອງຢູ່, ເປັນວິຫາລະທຳ, ເປັນທີ່ຕັ້ງແຫ່ງຈິດ. ສະມາທິຈິດຕັ້ງໝັ້ນ, ຕັ້ງຢູ່ໝ່ອງໃດ ຈັ່ງເອີ້ນວ່າຕັ້ງໝັ້ນ? ນີ້ ເອີ້ນວ່າຕັ້ງໄວ້ກາງໜ້າຜາກ. ຄວາມຮູ້ສຶກໃນກາຍຕັ້ງໄວ້ນີ້, ຄວາມຮູ້ສຶກໃນໃຈ ລົມຢູ່ໃນລົມນີ້, ຄວາມຄິດຢູ່ກັບລົມເຂົ້າລົມອອກ, ຄວາມຮູ້ສຶກຢູ່ກັບຄວາມໜຶ່ງໜ່ວງຂອງກາຍ, ຢູ່ແຄ່ນີ້. ຖ້າອອກຈາກນີ້ໄປແລ້ວກໍໄປແລ້ວ, ໄປເກັ່ງ, ໄປອວດດີ, ບາງທີກໍໄປດ້ອຍຄ່າຜູ້ນັ້ນ, ໄປ ໃຫ້ຄ່າຜູ້ນີ້ ບາດນີ້ກໍດ້ອຍຄ່າຕົວເອງ ໃຫ້ຄ່າຕົວເອງໝັ້ງ ນີ້ ຈັ່ງຊັ້ນແຫຼະ ວ່າລະຄວາມເຫັນ ບໍ່ມີຜິດ ບໍ່ມີຖືກ ບໍ່ມີບຸນ ບໍ່ມີບາບ ມັນຊິບໍ່ມີຫຍັງຊະເລີຍ ບໍ່ມີພົບແລ້ວ ມັນກໍບໍ່ມີຊາດ ບໍ່ມີຄວາມຄິດແລ້ວ ມັນກໍບໍ່ມີອາລົມແຫ່ງຄວາມຮູ້ສຶກພໍໃຈ ແລະ ບໍ່ພໍໃຈ ມັນກໍດັບຫັ້ນຕົວະ ວິສັງຂານຫັ້ນຕົວະ ວິສັງຂານ ເຫັນຄວາມຄິດຂອງເຈົ້າຂອງເກີດຂຶ້ນແລ້ວມັນດັບທັນທີ ຄຳວ່າວິສັງຂານກໍດີ ແລະ ເອົາ ພໍ.